ܐܬܝ ܡܘܕܝ ܥܒܕܐ ܟܗܢܐ، ܚܘܪ ܐܣܩܘܦ، ܡܘܕܝ ܥܒܕܐ ܓܘ ܥܘܡܪܐ؟ ܒܝܬ ܥܘܡܪܐ ܡܚܕܪܬ ܠܗ ܗܝܟܠܐ ܕܚܢܦܘܬܐ. ܐܢܝ ܕܝܐܡܪܝ ܐܠܗܝܗܝ ܝܠܗ ܐܠܗܐ ܕܐܒܪܗܡ، ܡܘܕܝ ܥܒܕ ܠܗܘܢ ܓܘ ܪܫ ܫܢܬܐ ܕܐܬܘܪ̈ܝܐ ܘܩܐ ܡܢܝ ܡܨܘܠܝ ܠܗܘܢ؟ ܝܐ ܐܫܘܪ، ܐܠܗܐ ܕܒܒܘ̈ܬܢ، ܐܕܝܐ ܝܐ ܐܫܘܪ، ܐܠܗܐ ܡܪܚܡܢܐ، ܡܦܪܦܘܠܐ ܝܘܚ ܒܝܘܟ ܕܓܡܥܬ ܠܗܘܢ ܡܢܕܪܫ. ܐܠܦ̈ܐ ܕܐܢܫ̈ܐ ܟܠܝ ܠܗܘܢ ܘܨܘܠܝ ܠܗܘܢ ܩܐ ܐܠܗܐ ܐܫܘܪ. ܩܐ ܕܗܘ ܡܛܪܢ ܕܝܗܘܐ ܟܬܝܒܐ ܘܟܗܢܐ، ܘܕܗܝ ܣܓܕܬܐ ܒܛܠܬܐ ܕܐܠܗܐ ܐܫܘܪ. ܐܬܝ ܪܙܝܬ ܠܕܐܝܐ ܣܓܕܬܐ ܒܛܠܬܐ؟ ܐܠܗܘܟܘܢ ܝܠܗ ܐܫܘܪ؟ ܡܬܘܒܘܢ، ܡܬܘܒܘܢ. ܘܣܒܒ ܝܬܘܢ ܥܠܢ̈ܐ ܓܘ ܥܘܡܪܐ، ܡܪܢ ܝܫܘܥ ܡܫܝܚܐ ܕܝܢܘܟܘܢ ܒܘܫ ܙܘܕܐ، ܣܒܒ ܐܝܬܠܘܟܘܢ ܡܪܥܝܬܐ. ܩܕ ܐܒܗ̈ܬܢ ܠܐ ܝܗܘܘ ܚܢܦ̈ܐ، ܠܐ ܗܡܢܝ ܗܘܘ ܕܐܝܬܢ ܒܪܝܢܐ ܘܐܝܬ ܚܝܠܐ ܐܠܗܝܐ. ܠܐ، ܗܪ ܦܫܛܐ ܕܐܟܠܘܟ ܟܦܘܠܐ ܐܝܟܐ. ܐܠܗܐ ܒܪܟ. ܚܝܡܘܢ ܟܦܐ. ܚܕܝܐ ܝܠܗ ܡܚܝܡܘܢ ܠܗ ܟܦܐ. ܦܪܡܘܝܬ ܝܐ ܚܘܪ ܐܣܩܘܦ ܘܝܐ ܟܗܢܐ ܕܝܬܘܢ 24 ܫܩܝܠܐ ܟܬܒܐ ܩܕܝܫܐ ܘܥܠܕܘܝܐ ܠܐܢܫ̈ܐ ܓܘ Facebook. ܐܕܝܘܡ ܓܠܝ ܠܘܟܘܢ ܡܢܝ ܝܠܗ ܐܠܗܘܟܘܢ. ܐܠܗܘܟܘܢ ܝܠܗ ܐܠܗܐ ܕܐܒܗ̈ܬܘܟܘܢ، ܐܠܗܐ ܚܢܦܐ. ܕܕܘܪ الوثنية. ܕܘܪ ܫܠܘܚ ܗܘ ܓܠܘܟ ܕܟܗܢܘܬܐ ܡܫܝܚܝܬܐ على أساس. ܐܡܘܪ ܐܢܐ ܝܘܢ ܟܗܢܐ ܕܐܠܗܐ ܐܫܘܪ، ܝܢ ܐܠܗܬܐ ܥܫܬܪ. ܐܕܝܘܡ ܓܪܓ ܫܠܚܬ ܓܠܐ ܕܟܗܢܘܬܘܟ ܘܐܬܬ ܓܘ ܩܛܡܐ ܘܡܚܬ ܪܫܘܟ ܘܐܡܪܬ ܝܐ ܡܪܝ، ܡܪܚܡ ܥܠܝ. ܩܡ ܐܬܐ ܡܪܘܟ ܘܐܠܗܐ ܫܪܪܐ ܘܬܝܡ ܠܘܟ ܬܝܡܐ. ܐܬܝ ܘܟܠ ܐܢܝ ܕܝܢܐ ܡܢܘܟ ܕܝܢܐ ܥܒܕܐ طقوس وثنية. ܓܘܢܐܝܬ ܠܐ ܗܡܢܝܬܘܢ ܒܚܒܪܐ ܕܡܪܢ ܝܫܘܥ ܡܫܝܚܐ ܘܠܐ ܒܟܬܒܐ ܩܕܝܫܐ، ܝܬܘܢ ܕܓܠܐ ܘܡܫܦܪܢܐ. ܥܕܢܐ ܕܓܙܪܘܢ ܩܐ ܝܠܐ، ܡܪܐ ܒܫܩܠܐ ܝܠܗ ܗܘ ܣܗܡܐ ܕܦܠܛ ܠܗ ܡܢܗ، ܡܬܘܒܐ ܝܠܗ ܓܘ ܚܫܘܫܐ، ܘܠܐ ܙܒܢܬ ܠܗ ܐܠܐ ܥܕܢܐ ܕܐܬܐ ܚܕ ܕܢܐ ܒܩܪܘܟ ܐܠܗ ܘܝܗܒܠ ܠܘܟ 300 ܕܝܢܪ̈ܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܕܐܟܝ ܝܬܘܢ ܒܪܫܐ؟ ܓܘܢܓܙ ܠܘܟܘܢ. ܟܗܢܐ ܡܝܩܪܐ، ܐܝܟܐ ܝܠܗ ܐܝܐ ܩܨܬ ܓܘ ܟܬܒܐ ܩܕܝܫܐ؟ ܐܝܟܐ ܝܠܗ ܩܨܬ إنه ܐܝܬ ܗܘܐ ܚܕ قابلة ܘܫܩܠ ܠܗ foreskin ܕܡܪܢ ܝܫܘܥ ܡܫܝܚܐ ܘܩܡ ܡܬܒܐ ܠܗ ܓܘ ܚܫܘܫܐ ܘܩܡ ܝܗܒܐ ܠܗ ܩܐ ܒܪܘܢܗ ܘܩܕ ܡܠܝ ܠܗ perfume ܘܐܡܝܪܗ ܩܬܗ ܠܐ ܙܒܢܬ ܠܗ ܗܠ ܐܝܡܢ ܗܘܝܐ 300 ܕܝܢܪ̈ܐ؟ ܡܐܝܟܐ ܩܡ ܡܝܬ ܠܗ ܐܝܐ ܩܨܬ ܣܪܝܬܐ؟ ܩܨܬ ܕܩܛܥܬܐ ܕܦܚܠܝܬܘܢ ܠܝ ܝܥܢܝ، ܕܡܪܢ ܝܫܘܥ ܡܫܝܚܐ ܘܡܬܘܒܐ ܓܘ ܓܪ. ܝܥܢܝ ܟܡܐ ܝܠܗ ܐܘܐ ܡܢܕܝ ܡܣܩܕܢܐ ܩܐ ܐܝ ܢܬܐ ܫܡܥܢܐ، ܕܐܟܝ ܕܝܐ ܟܗܢܐ ܟܠܝܐ ܓܘ ܦܝܦܠܓܐ ܕܥܘܡܪܐ ܘܐܬܝ ܕܚܕ ܚܕܟܡܐ ܫܒ ܐܘܦܢ ܝܠܗ ܕܩܢܘ ܚܕܟܡܐ، ܕܐܟܝ ܡܨܝ ܠܘܟ ܟܠܬ ܘܥܠܕܝܬ ܠܕܐܢܝ ܐܢܫ̈ܐ ܘܐܡܪܬ ܐܢܝ ܝܢܐ ܟܬܒܢ̈ܐ ܕܬܫܥܝܬܐ؟ ܡܘܕܝ ܬܫܥܝܬܐ ܐܢܫܐ، ܡܘܕܝ ܬܫܥܝܬܐ؟ ܟܠܗ ܗܡܙܡܢ̈ܐ ܕܐܝܐ ܚܠܩܬܐ ܐܬܝܐ ܝܢܐ ܡܢ ܚܕ ܟܬܒܐ، Syriac Infancy Gospel. Do you like the Jesus that's in the Syriac Gospel of Infancy? Because if you do, he's actually the Jesus of the Quran. It's not the Jesus of our Bible. ܣܒܒ ܩܘܪܐܢ ܗܘܡܙܡ ܠܗ ܗܕܟܐ ܝܫܘܥ. ܐܢ ܠܝܬ ܠܘܟ ܕܪܓܐ ܕܟܗܢܘܬܐ ܦܝܫܬܐ ܝܗܒܠܬܐ ܩܬܘܟ ܡܢ ܡܫܝܚܐ، ܠܐ ܡܨܬ ܐܡܪܬ ܚܛܝܬܘܟ ܝܢܐ ܡܦܘܚܠܐ. ܒܣ ܐܢܐ ܡܨܢ. ܐܢܬ ܝܘܬ ܒܠܟܐ ܕܒܘܫ ܡܗܘܡܢܐ ܡܢܝ ܒܒܠܝܘܢ ܓܗ̈ܐ. ܒܣ ܐܝ ܠܝܬ ܠܗ ܫܘܠܐ ܒܝܕܥܬܝ ܘܝܕܥܬܘܟ، ܗܝܡܢܘܬܝ ܗܝܡܢܘܬܘܟ. ܐܝܬ ܠܗ ܫܘܠܐ ܒܫܘܠܛܢܐ ܕܫܩܠ ܠܝ ܡܢ ܡܫܝܚܐ. ܐܘܦ ܚܕ ܠܐ ܝܠܗ ܒܐܡܪܐ ܐܝܬܢ ܟܗܢ̈ܐ ܛܟܣܝ̈ܐ ܓܘ ܥܕܬܐ ܕܡܫܝܚܐ. ܡܘܕܝ ܝܠܗ ܦܛܪܘܣ ܒܐܡܪܐ؟ إنه ܐܚܢܢ ܝܘܚ ܟܠܢ كهنوت ملوكي. ܟܠܢ ܝܘܚ ܟܗܢ̈ܐ ܡܨܚ ܩܪܒܢܚ ܟܣ ܐܠܗܐ ܒܒܐ. ܘܗܘ ܡܢܕܝ ܕܝܢܐ ܒܐܡܪܐ إنه ܡܪܝܐ ܩܡ ܝܗܒܠ ܠܗܘܢ ܫܘܠܛܢܐ ܕܦܘܚܠܢܐ ܕܚܛܝܬ̈ܐ، ܣܒܒ ܝܢܐ ܐܝܬ ܠܗܘܢ ܕܪܓܐ ܕܟܗܢܘܬܐ، ܟܠܗ ܝܠܗ ܓܘ ܕܦܐ ܨܪܝܚܐ ܠܡܪܝܐ ܡܫܝܚܐ. ܘܐܢ ܐܡܪܬ ܐܚܟܝ ܐܠܗܐ ܐܝܬ ܠܗ ܦܘܚܠܢܐ ܕܚܛܝܬ̈ܐ، ܐܘܐ ܝܠܗ ܬܚܡܢܬܐ ܦܪܘܬܣܛܢܛܝܐ ܕܐܚܢܢ ܠܐ ܒܥܝܚ ܠܗܘܢ، ܠܐ ܝܢܐ ܡܢܢ. Okay؟ ܐܚܟܝ ܡܪܢ ܝܫܘܥ ܡܫܝܚܐ ܦܝܫܐ ܝܠܗ ܝܗܒܐ ܫܘܠܛܢܐ ܕܦܚܠ ܚܛܝܬ̈ܐ. ܠܐ ܐܚܢܘܟܘܢ. ܠܐ ܐܢܝ ܥܟܣܝ ܠܗ ܓܢܒ̈ܐ، ܟܐ ܛܫܝ ܠܗ ܫܪܪܐ ܕܐܠܗܐ ܘܝܗܒܝ ܕܘܓܠܐ ܩܐ ܐܢܫ̈ܐ ܬܐ ܟܣܠܢ. ܐܚܢܢ ܐܝܬܠܢ ܦܣܣܐ، ܟܠ ܚܕܒܫܒܐ ܒܥܒܕܚ ܠܗ ܐܘܐ ܫܘܠܐ ܩܬܘܟ، ܩܕ ܗܘܬ ܬܚܘܬ ܚܘܟܡܢ، ܬܚܘܬ ܫܘܠܛܢܢ، ܘܒܛܠܐ ܒܬ ܐܬܬ ܟܣܠܢ، ܣܒܒ ܠܝܬܢ ܦܘܚܠܢ ܚܛܝܬ̈ܐ ܕܠܐ ܟܗܢܘܬܐ، ܠܝܬܢ ܦܘܚܠܢ ܚܛܝܬ̈ܐ ܕܠܐ ܩܘܪܒܢܐ. ܡܪܢ ܝܫܘܥ ܡܫܝܚܐ ܐܡܪܐ ܬܝܡܘܢ ܠܟܣܠܝ ܟܠܘܟܘܢ ܟܝܚ̈ܐ ܘܛܥܝܢ̈ܐ ܟܪܬܐ ܘܐܢܐ ܒܬ ܡܢܝܚܢܘܟܘܢ. ܐܚܢܘܟܘܢ ܬܐܙܝܬܘܢ ܟܣ ܪ̈ܓܘܬܐ ܕܣܛܢܐ، ܘܡܬܝܬܘܢ ܓܢܘܟܘܢ ܬܚܘܬ ܚܘܟܡܝܗܝ، ܩܕ ܝܗܒܝ ܠܘܟܘܢ ܦܘܚܠܢ ܚܛܝܬ̈ܐ، ܘܐܢܝ ܗܝܟ ܠܐ ܦܘܚܠܢܐ. ܒܒܐ، ܐܢܝ ܩܐ ܓܢܝܗܝ ܠܐ ܝܢܐ ܡܨܝܐ ܝܗܒܝ ܠܗ ܦܘܚܠܢ ܚܛܝܬ̈ܐ. ܕܘܢܐ ܟܠܝܐ ܐܡܪܐ ܐܚܢܢ ܚܛܝ̈ܐ، ܐܚܢܢ ܚܛܝ̈ܐ، ܐܚܢܢ ܚܛܝ̈ܐ. ܐܝܢܐ ܚܙܝܡܘܢ ܐܘܐ ܚܛܝܐ. طب ܚܛܝܐ ساعد نفسك. ܐܢܝ ܝܢܐ ܦܘܚܠܢ ܚܛܝܬ̈ܘܟܘܢ. ما شاء الله ܐܠܝܗܝ ܟܠ ܚܕ ܟܠܝܐ ܒܕܗܘ ܬܓܐ ܕܐܢܝ ܓܘܠ̈ܐ، ܐܢܝ ܦܘܚܠܢ ܚܛܝܬ̈ܐ ܕܝܢܐ ܐܬܝܐ ܡܢ ܡܫܠܡܢ̈ܐ ܘܡܢ ܕܘܪ̈ܙܝܐ ܘܡܢ ܫܝܥܐ ܘܡܢ ܣܘܢܐ. ܐܘܐ ܝܠܗ ܦܘܚܠܢ ܚܛܝܬ̈ܐ. ܐܘܐ ܕܝܥܒܕ ܓܘܕܦܐ ܠܗܡܙܡܢ ܕܐܠܗܐ، ܘܝܐܡܪ ܝܠܗ ܟܠܗ عهد القديم ܝܠܗ خرافات. ܐܘܐ ܕܐܬ ܘܗܡܙܡ ܠܘܟ ܗܡܙܡܢ̈ܐ، ܪܘܩܐ ܕܡܫܝܚܐ ܐܝܢܐ ܪܘܩܐ ܕܡܪܬܝ ܡܪܝܡ. ܐܘܐ ܕܥܒܕ ܠܗ، ܝܕܥܝܬܘܢ ܟܐܦܐ ܡܢܝ ܝܠܗ؟ ܡܪܬܝ ܡܪܝܡ. ܒܕܗܘ ܬܓܐ ܡܫܝܚܐ ܒܝܗܒܠ ܠܗ ܦܘܚܠܢ ܚܛܝܬ̈ܐ، إنه ܐܘܢ ܦܚܠ ܚܛܝܬ̈ܐ. طب ܐܢ ܦܚܠ ܗܘܐ ܚܛܝܬ̈ܐ، ܕܝ ܦܚܠ ܚܛܝܬ̈ܐ ܕܓܢܗ. ܘܐܢܝ ܕܝܢܐ ܕܟܝܠܝ، ܐܢܝ ܦܚܠܢ ܚܛܝܬ̈ܐ ܝܢܐ؟ ܝܢ ܐܘܐ ܐܝܬܠܗ، يا ربي، ܐܘܐ ܐܝܬܠܗ ܫܘܠܛܢܐ ܡܢ ܡܫܝܚܐ. ܐܘܐ ܕܐܡܝܪܗ ܐܦܪܝܡ ܪܒܐ ܝܗܘܐ ܫܝܕܢܐ، ܐܘܐ ܓܕܦܢܐ. ܒܡܪܝܐ ܒܝܗܒܠ ܠܗ ܫܘܠܛܢܐ ܕܦܚܠ ܚܛܝܬ̈ܐ، ܩܡܘ ܝܥܢܝ؟ ܗܝܟ ܝܥܢܝ ܚܠܨܘ؟ ܐܘܐ، ܝܢ ܐܢܝ ܟܠܗ ܓܕܦܢ̈ܐ ܩܕ ܥܒܕܝ ديانة عالمية واحدة. ܝܢ ܐܢܝ ܟܙܚ ܡܢ ܡܢܝ ܝܢܐ ܨܠܘܝܐ؟ ܟܠܝܐ ܡܨܠܘܝܐ ܡܢ ܡܫܠܡܢ̈ܐ ܘܡܢ ܐܢܝ ܡܫܝܚܐ ܒܝܗܒܠ ܠܗܘܢ ܦܚܠܢܐ. ܐܢܝ ܐܘܐ ܒܝܗܒܠ ܠܗܘܢ. يا ربي يسوع. ܐܢܝ ܟܗܢ̈ܐ ܒܕܗܘ منظومة ܕܝܗܝ ܝܢܐ أكبر ܓܕܦܢ̈ܐ ܒܗܡܙܡܢ ܕܐܠܗܐ. ܒܬ ܟܠܐ ܘܐܡܪ ܐܢܐ ܐܝܬܠܝ ܫܘܠܛܢܐ ܕܐܡܪܢ مغفورة لك خطاياك، ܝܢܐ ضد المسيح.